ହ୍ୟାଲୋ, ହ୍ୟାଲୋ। ଏନ୍ତା ତୁମେ ଚିଲ୍ଲାବ ବେଲେ ମୁଇଁ ଆର୍ କିଛି ନାଇଁ କହେମି, ଚୁପଚାପ ଇନୁ ଠିଆ ହେଇଥିମି। ଏନ୍ତା ଚିଲ୍ଲାବ ତ? ପାଟି ଥି ହାତ ଦିଅ। ଆଙ୍ଗୁଠି ଦିଅ ପାଟି ଥି ଆର୍ କଲେ କଲେ ରହ। ଏଛିନି ମୁଇଁ ପଢ଼ାମି। କାଣା କରମି? ପଢ଼ାମି ତୁମର ଟିଙ୍କୁ ଟିଙ୍ଗାଲୁକେ। ବୁଝଲ? ବୋଲେ କେନ୍ ଆଡ଼େ ସେ କୁଲାଙ୍ଗାର ଗଲାନ ଯେ ତ ଦେଖା ଦର୍ଶନ ବି ନାଇଁ ଦେବାର। ହେଁ? ଏତକି ଲେଟ୍ ହେଲାନ? ଭାବବାର କଥା କି ନି କହ ତ? ମୋର୍ ଦିଦି ପହେଲା ଆସି ଯାଇଥିବେ ନ ବୋଲି କରି। ମତେ ଜୁଗବାର କଥା କି ନି, କାହାକେ ଜୁଗବାର କଥା? ଦିଦି ନମସ୍କାର। ହଁ, ହଁ, ଖୁସ୍ ରହ, ଖୁସ୍ ରହ। ହଁ, ହେଲାନ। ଏ ବୁଆ, ଇ ଦୁଇକେ ତ କେତେ ତରସରେ ସମ୍ଭଲଉଥିଲି। ତୁଇ ଗୁଟେ କେନୁ ଟପକି ପଡଲୁ ନ ଇଟା? କେବେ ନାଁ ଲେଖାଲୁ ସ୍କୁଲ ଥି? ଇ ବୁଆ? ଇଟାକେ କୁନ୍ଦା ବୋଲମି କି କୁନ୍ଦି ବୋଲମି ଜାନି ନାଇଁ ହେବାର। କାଏଁଟେ ଆଏ ଯେ କିଏ ଜାନିଛେ? ବସ। ଏ ବେଲେ ସବେ ବସ ତ, ତୁମେ ଆରାମ ସେ ବସ। ଏ, ବସବାର କଥା ଛାଡ଼। ଏତେ ଲେଟ୍ କାଁ ହେଲା ଯେ ହେଲା କହ। ହାଁ? ଏତେ ଲେଟ୍ କାଁ ହେଲା ଯେ ହେଲା କହ। ଏତେ ଲେଟ୍ କାଁ ହେଲା ଯେ ବେଲେ କିନି, ମତେ ଟୁକେଲ ହୁଦେ ପୁରା କୁଦଉଥିଲେ। ଟୁକେଲ ହୁଦେ ତତେ କୁଦଉଥିଲେ? ହଁ। ଚାଟିକେ। ଆରେ ଟୁକେଲ ହୁଦେ କୁଦଉଥିଲେ ବେଲେ ନା କାଁ, ସେମାନେ କଲେ କଲେ ଆଉଥାନ୍, ମୁଇଁ ବି କଲେ କଲେ ଆଉଥାଏଁ, ବେଲେ ହେଥିର୍ ଲାଗି ଲେଟ୍ ହେଇଗଲା। ଆଉ ଗୁଟେ କଥା, ଆମର ଯେନ୍ ଜୟପ୍ରକାଶ ଆଜ୍ଞା ଅଛନ୍, ବାଟେ ଟିକେ ଭେଟ୍ ପଡିଗଲେ, ବେଲେ ଟିକେ ଚାହା ନାସ୍ତା ଟିକେ କରିଦେଲୁ ବେଲେ ନା କାଁ, ହେଥିର୍ ଲାଗି ଆଉ ଟିକେ ଲେଟ୍ ହେଇଗଲା। ହେ ଜୟପ୍ରକାଶ ଆଜ୍ଞାକୁ କହେମି ଯେ, ତତେ ଯେନ୍ ବିଗଡଉଛନ୍। ହେଁ? ଚାହା ନାସ୍ତା ଖୋଉଛନ୍ ତତେ ନାଇଁ କେଁ? ଏ ଜୟପ୍ରକାଶ ଆଜ୍ଞା ଲାଗି କରି ଆଜ୍ ଆମେ ଇନକେ ଆଇଛୁ, ଆର୍ ତାହାକୁ ଫିର୍ କହୁଛୁ ତୁଇ। କାଁ ହେଲା ଯେ ନାଇଁ କହେମି, ନାଇଁ ଜାନି ବେଲେ ଜୟପ୍ରକାଶ ଆଜ୍ଞା, ମୁଇଁ ଚଣ୍ଡୀଟା ବୋଲି କରି, ସବୁବେଲେ ଝଗଡ଼ା ଲାଗ୍ସି ବୋଲି କରି, ହଁ ଗୋ ସବ୍ ଜାନିଛନ୍। ଶୁନ ତ, ତୁମର ଘଏତା ସାଙ୍ଗେ ତ ଯାହା ଝଗଡ଼ା ଲାଗୁଛ ଲାଗୁଛ, ଆମକୁ ବି ତୁମେ ହେନ୍ତା ଭାବବ କାଁ କହ ତ? ହଁ, ସବକରି ସାଙ୍ଗେ ଝଗଡ଼ା ଲାଗମି, ମୋର୍ ଝଗଡ଼ା ତ ସବ୍ ପସନ୍ଦ କରସନ୍। ଆଏ କି ନି ଗୋ? ହେଲା, ଦେଖଲ, ହଁ ବୋଲଛନ୍, ବୁଝଲ? ଆଚ୍ଛା ଦିଦି, ତୁମେ କାଁ କାଣା ପଢ଼ାବ, ପଢ଼ ଗୋ, ଆମେ ଫିର୍ ଦେଖି ଯିମୁ। କାଣା ଦେଖି ଯିବ? ଯାତ୍ରା। କେନ୍ ଯାତ୍ରା ରେ? ହାଁ? କେନ୍ ଯାତ୍ରା? ସମଲେଇ ଯାତ୍ରା। ଯାତ୍ରା ଦେଖି ଯିବୁ? ହଁ। ପଢ଼ା ଶୁଣା ଛାଡ଼ି କରି ଯାତ୍ରା ଦେଖି ଯିବୁ? ସବୁବେଲେ ଖାଲି ପାଠ ପଢୁଥିମୁ କାଁ ହୋ? ଆମର କାଣା ଦେଖବାର ବୁଲବାର ସଉକ ନାଇଁ ନ? ତୋର ଦିଦି ଆଏ ପରେ ମୁଇଁ, ସମ୍ମାନ ଦେ ମତେ, କୁଲାଙ୍ଗାର ନାହେ ତ। ବେଶୀ ଗୁଟେ ହଉଛେ। ବସ, ଏ ତୁମେ ବସ ତ, ଦୁଇ ପଟ ବସ ପହେଲା। ହଁ। ଚାଲ, ଚାଲ। ଏ ର, ର, ଠିଆ ହ, ଠିଆ ହ, ବସ ନାଇଁ, ଠିଆ ହ। ପ୍ରାର୍ଥନା ଗାଇବ ପରେ। ଗ, ପ୍ରାର୍ଥନା ଗ। ହାଁ? ପ୍ରାର୍ଥନା ଗ, ତମକୁ ଫେର କହେମି କେବେ? ପ୍ରାର୍ଥନା ଗାଏମୁ। ଏ, ହାତ ଯୁଡ଼ ସବେ, ହାତ ଯୁଡ଼। ହାତ ଯୁଡ଼, ସବେ ହାତ ଯୁଡ଼, ଓକେ। बंसी वाले कन्हैया मोरे, ମୋର୍ ପିଆର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ ଧନର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। କେତେ ଦୂରେ ସେ ରହି ଯାଇଛେ, ମୋର୍ କଥାକେ ନାଇଁ ଶୁନୁଛେ। ଭଗବାନ ଜାନିଛେ ମୁଇଁ କେନ୍ତା ଅଛେଁ, କେନ୍ତା ଜିଉଛେଁ, କେନ୍ତା ରହୁଛେଁ। ଏ ପ୍ରଭୁ କରିଦେ, କରିଦେ ଗୁଟେ ଚମତ୍କାର। ଏ ପ୍ରଭୁ କରିଦେ, କରିଦେ ଗୁଟେ ଚମତ୍କାର। ବଂଶୀ ବାଲେ କହ୍ନେୟା ମୋରେ, ମୋର୍ ଜାନୁ ସାଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ ପିଆର ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ପୁରା କେଡ଼େ ବାଜେ ଟୋକା ମାନେ, ହାଁ? ମାଇପର କୁକୁର ମାନେ, ହାଁ? କାଁ ବେ, ଏ ପ୍ରାର୍ଥନା କେଁ? ପ୍ରାର୍ଥନା ଇଟା? ଇଟା ଆମେ ପଢ଼ି ଆଇଛୁ କି ମାଡ଼ ଖାଇ ଆଇଛୁ, ହେତେ ବେଲେ ଖାଲି ଦିଦି ଭୋଟ ଭୋଟ ପିଟି ମରୁଛ ଯେ ତୁମେ, ତୁମର ଗୁଟେ ହାତେ ପୋକ୍ ପଡ଼ବା। ଆର୍ ତୋର ଗୁଟେ ହାତେ ନାଇଁ ପୋକ୍ ପଡ଼େ, ମୋର ଗୁଟେ ହାତେ ଖାଲି ପଡ଼ବା। ହାଁ? ପ୍ରାର୍ଥନା କେନ୍ତା ଗାଏସନ୍? କେନ୍ତା ଗାଏସନ୍? ପ୍ରାର୍ଥନା ଏ। ହାଁ? ହାଁ, କାଣା? ଆହେ ଦୟାମୟ ବିଶ୍ୱ ବିହାରୀ, ମିଲିଦି ତୁମେ ଗୁଟେ ପରେ ଗନ୍ଧିରୀ। ମୁଇଁ ଗନ୍ଧିରୀ ଏ? ପୁରା। ଆର୍ ତୁଇ ବେଲେ ମହକୁ ଦିସୁ ସବୁବେଲେ କାଏ? ହାଁ? ଶୁନ୍ ତ, ଗୁଟେ କଥାଟେ ଶୁନ୍। ହଁ। ତୁଇ ଇନକେ ପାଠ ପଢ଼ି ଆଇଛୁ କି ଗୀତ ଗାଇ ଆଇଛୁ? ପାଠ ପଢ଼ି ଆଇଛୁ। ତ କାଁ ହେଲେ ସେନେ ଗୀତ ଗାଉଛୁ? ବୋଇଲେ ତୁମେ ପାଠଟା ପଢ଼ାଲେ କାନ ଆମେ ପଢ଼ମୁ, ତୁମେ ତ ଖାଲି ହେତେ ବେଲେ ବେଜେର ବେଜେର କରୁଛ। ଆରେ, ତୋତେ ତ ପ୍ରାର୍ଥନା ଗା ବୋଇଲି ଯେ ଗାଇଲୁ ନାଇଁ, ହେତେ ବେଲେ ବଂଶୀ ବାଲେ ଗାଉଛୁ ତୁଇ। ହାଁ? ରିଲ୍ ବନେଇ ବନେଇ ପାଗଲ ହେଇଗଲୁ ନ, ବୁଝଲୁ? ଯେନ୍ଟା ଟ୍ରେଣ୍ଡିଂ ଥି ଠିକ୍ ଚାଲବା, ହେଟା ଆମେ ଜାନିଛୁ। ତାକେ ଦେଖ କେନ୍ତା ହେଇ ମରୁଛେ ଯେ। ହଁ, ଚାଲ, ଏଛେନି କ୍ୱେଶ୍ଚନ କେ ଯିମା, ହେଲା, କ୍ୱେଶ୍ଚନ ପଚରାମି, କହେବ। କହ। ହଁ। ତ କାଁ ବୋଲଥିଲି ଗା? ବରଷକେ କେତୋଟି ମାସ? ଆଁ? ବରଷକେ କେତୋଟି ମାସ? ବରଷକେ କେତେଟି ମାସ? ଏଟା ଗେଜଡ଼ି ମାଷ୍ଟରଟେ କାଁ ହୋ? ବରଷକେ 12ଟି ମାସ। ହଁ, ତୁଇ ଠିକ୍ କହେଲୁ। ଏ, ତୁଇ କହ ରେ। ଏ ମା, ବରଷକୁ 12 ମାସ ହେଲେ 10 ନମ୍ବର ମାସ ବଡ଼ା କଷ୍ଟକର ରେ ବୁଆ। ଏ କାଁ କଷ୍ଟକର ରେ ତୋତେ, 10 ମାସଟା ଏନ୍ତା ହେଇଯାଉଛୁ ତୁଇ? ଦେଖ ତ ଯେ କାଣା କ୍ୱେଶ୍ଚନ କରଛନ୍ ଆର୍ କାଣା କହୁଛନ୍, ମାନେ ବୁଡ଼େଇ ଦେବେ ମତେ, ଜାନଲ ତ? ଛାଡ଼, ଛାଡ଼, ତମକୁ ମାନକୁ ପଚରାବାଟା ବେକାର ହେ। ହଁ। କହ, ଲିଙ୍ଗ କେତେ ପ୍ରକାର? ଆଁ? ଲିଙ୍ଗ କେତେ ପ୍ରକାର? କେତେ ଜୋର କିଲ୍ଲାମି ବେ? ଚାରି ପ୍ରକାର। ଚାରି ପ୍ରକାର? ଚାରି ପ୍ରକାର। ହଁ, କାଣା କାଣା ସେଟା କହ ତ, ଚାରି ପ୍ରକାର ଯେ? ପୁଲ୍ଲିଙ୍ଗ ଏକ, ହଁ। ସ୍ତ୍ରୀଲିଙ୍ଗ ଦୁଇ, ହଁ। କ୍ଳୀବଲିଙ୍ଗ ତିନ୍, ଆର୍ ଶିବଲିଙ୍ଗ ଚାର୍। ହେଲା, ଇନ୍ତା ପାଠ ପଢୁଛେ ଦେଖ ଇତାକେ, ହେଁ? ବୋଲେ ତାକେ ପିଟମି କି ନାଇଁ ପିଟେ, ଖାଲି ଏତ୍କି କହ। ହେଁ? ପିଟମି କି ନାଇଁ ପିଟେ? ଶିବଲିଙ୍ଗ ଲିଙ୍ଗ ଆଏ କି ନି ହୋ? ଏ, ଏ, ଭୁସ୍କୁ, ଇଆଡ଼କେ ଆ। ଇଆଡ଼କେ ଆ, ଇନୁ ଠିଆ ହ। ଇନୁ ଠିଆ ହ। ଇଟା କାଣା ପିନ୍ଧି କରି ଆଇଛୁ? ତୋର ସାର୍ଟ ପ୍ୟାଣ୍ଟ କାହିଁ ଗଲା? ହାଁ? ତୋର ସାର୍ଟ ପ୍ୟାଣ୍ଟ କାହିଁ ଗଲା? ମୁଇଁ ପିନ୍ଧି କରି ନା ଆସି ଭେଲ୍। ପିନ୍ଧି କରି ଆଇଛୁ ଯେ ୟୁନିଫର୍ମ କାହିଁ ଗଲା, ୟୁନିଫର୍ମ? ସେଟା ଫେରି କେଁ ଫରମ? ଦେଖଲ, ଇ ମୁରୁଖ ଜାନି ବି ନାଇଁ। ତୋର ସ୍କୁଲ ପ୍ୟାଣ୍ଟ ସାର୍ଟ ବୋ। ଓ, ସ୍କୁଲ ପ୍ୟାଣ୍ଟ ସାର୍ଟ। ହଁ। ଏଟା ମୋର୍ ମା କାଚି ଦେଇଛେ ବେଲେ ନେ କାଁ ଘିଡ଼ି ଘିଡ଼ି ଚଡ଼ ଚଡ଼ ହେଲା ବେଲେ ନାଇଁ ଶୁଖଲା ବେଲେ ଏନ୍ତା ପିନ୍ଧି କରି ପଲେଇ ଆଇଛେ। ଠିକ ଅଛେ। ସୂର୍ଯ୍ୟ ରାତିରେ କାହିଁକି ଦେଖାଯାଏ ନାହିଁ? ହେଟା କହ। ଏଟା ମାଡ଼ଖୁଆ କୁରଚେନ୍। ସୂର୍ଯ୍ୟ ରାତିରେ କାହିଁକି ଦେଖାଯାଏ ନାହିଁ? ତୋର ମା ରାତିରେ କାଁ ହେଲେ ଯେ ଦେଖାଯାଏ ନାହିଁ? ତୋର ମା କାଲି ବିଲେଇ କାଏଁ ଯେ ଦେଖାଯାଏ ନାହିଁ? ଆର୍ ତୋର ବୁଆ କଲିଆ ବିଲୋ କାଏଁ ଯେ ଦେଖା ନାଇଁ ଯାଏ? ତୁଇ ବି କଲିଆ ବିଲୋ, ତୋର ଖାନଦାନ ସବ୍ କଲିଆ ବିଲୋ। ଆହୋ, ଯଦି ରାତ୍ ହେଇଥିବା ସୂର୍ଯ୍ୟଟା କେନ୍ ଆଡୁ ଦେଖବ ତୁମେ କହ? ଦିନ ବେଲା କାନ ଦିଶବା, ରାତ୍ ବେଲେ କେନ୍ ଆଡୁ ଦିଶବା? ଆରେ ମୁରୁଖ, ହେଥିର୍ ବି କାରଣ ଥିସି ରେ, ତୋର ଲେଖାନ୍ ଗଧ ମାନେ ଆଦେ କିଲ୍ଲେଇ ମରଛନ୍, ଚେରା ମେରା କରୁଛନ୍ ଦେଖ ତ ଯେ। ଆମକୁ ଗଧ ବୋଲବା? ହଁ, ଗଧ, ତୁମେ ମାନେ ସମସ୍ତେ କିଛି ନାଇଁ ଜାନି। ହଁ, ଚାଲ୍, ଶୁନ୍ ତ। ହଁ। ଏଛିନି ମୁଇଁ 1, 2 ପଢ଼ାମି। ହଁ। ହେଲା? 10 ଯାଏ ପହେଲା ଶିଖାମା। ହଁ। ତୁମେ ମାନେ ତ ନାଇଁ ଯାଇଥିବ ଗଧ ମାନେ। ହଁ। ହଁ। ବେଲେ ମୋର୍ କଥାକେ ଧ୍ୟାନ ସେ ଶୁନ, ହେଲା? ଶୁନୁଛୁଁ। ଏକ ଗଲା ଶିକାର କରି, ଦୁଇ ଥିଲା ତା ସାଥିରେ। ସେ ଶୁନ ତ। କାଣା? ଏକ ଯଦି ଶିକାର କରି ଗଲା, ଦୁଇ କାଁ ଯେ ତାର ସାଥିରେ ଥିଲା? ଆରେ ମୁରୁଖ, ତୁଇ କେନ୍ତା କରି ଜାନବୁ ବୋଲି ଗାନା ଦ୍ୱାରା ବତଉଛେଁ ମୁଇଁ। ଦୁଇ ଥିଲା କାହେଲେ ତାର ସାଥିରେ। ଏକ ଗଲା ଶିକାର କରି, ଦୁଇ ଥିଲା ତା ସାଥିରେ, ତିନି ତାଙ୍କର ପଛରେ ଗଲା, ବାଘ ଭେଟିଲା ବାଟରେ। ଆଁ? ତିନି ତାଙ୍କର ପଛରେ ଗଲା, ବାଘ ଭେଟିଲା ବାଟରେ। ବାଘ ଦେଖିଲା? ବାଟରେ। କାଁ ହେଲେ ଯେ ଦେଖିଲା? ପାଠ ବି ନାଇଁ ପଢ଼େଇ ଦେବ, କାଁ ହେଲା ଯେ ଦେଖିଲା ପରେ। ଇନୁ 1, 2, 10 ତକ୍ ବତଉଛେଁ। ବେଲେ ତୋର ଦିମାଗ ସେ ଯେନ୍ ଗୋବର ଭରା ହେଇଛେ କି ନି, ହେଟା କେନ୍ତା କରି ଜାନବୁ ବୋଲି। ଶୁନ, ଶୁନ, ହେଟା ଆମେ ନାଇଁ ପଢ଼ୁ। ଆମେ ଟୁନା ଟୁନି ଭାଇ ଭଉଣୀ ପଢ଼ମୁ। ହଁ। କେ କେ ଟୁନା ଟୁନି ଭାଇ ଭଉଣୀ ପଢ଼ବ? ହଁ, ଠିକ ଅଛେ, ଠିକ ଅଛେ, କହ, ଟୁନା ଟୁନି ଭାଇ ଭଉଣୀ ପଢ଼। ଏ ମା, ଟୁନା ଟୁନି ଦୁଏ ଭାଇ ଭଉଣୀ, ଆଣିଲେ ଚାଉଲ ଚୁନା ମା, ଆଣିଲେ ଚାଉଲ ଚୁନା। ବିରି ବାଟିଲେ ମା ଚକୁଲି କଲେ, ବିରି ବାଟିଲେ ମା ଚକୁଲି କଲେ, ବିରି ବାଟିଲେ ମା ଚକୁଲି କଲେ ଯେ କହିଲା ଚଟିଆ ଅନା। କବାଟ ଖୁଲି ଡାକିଲା ଟୁନା, ବାଘ ମାମୁଁ ହେ ଆସ। ଚକୁଲି ଚିଣି ଚଟଣି ଖାଇ ଚୌକି ଉପରେ ବସ। ଆରେ ଚୌକି କଲା କଟ କଟ, ବାଘ ମାମୁଁ ଛଟପଟ। ଶୁନ୍ ତ। କଲେ କଲେ କରି। ର, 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 ବୋଝ ନାଇଁ କହି ଦଉଛେଁ। ଟିଙ୍କୁ ଟିଙ୍ଗାଲୁ ଅର୍କେଷ୍ଟ୍ରା ବୋଲିକରି ରହେବାର କଥା। ଇ ଯେନ୍ ଇ ଦାଦା ଘରେ, ଲକ୍ଷ୍ମଣ ଦାଦା ଘରେ ଯେନ୍ ଆଇଛନ୍ କି ନି, ହେମାନେ ନାଇଁ ଆଇବାର କଥା। ଫେଲ କରିଦେଲ ଦାଦା, କେନ୍ ଆଡ଼େ ଗଲ ତୁମେ ଯେ? ଦାଦା। ପୁରା ଫେଲ କରିଦେଲ ତୁମେ। ଏଥର ଅର୍କେଷ୍ଟ୍ରା ଥି ଟଙ୍କା 500 ଲେଖା ଦେବ ଦାଦା, ନୁ ଅର୍କେଷ୍ଟ୍ରା ଥି ମିଶାବ। ଦେଖୁଛ କେନ୍ତା ଅବସ୍ଥା ହଉଛେ ଯେ, ହେଁ? ଏ, ଖାଇବାରଟା କେଲା ଖାଇବ ବୋଲଛୁ ଇନୁ, ହେଁ? ଯେତେବେଲେ ଦେଖିଲେ ଖାଇମି, ଖାଇମି, ମରି, ଛି ରେ, ଦେଖ ତ କେନ୍ତା ଖାଉଛେ ଯେ। କାଣା? ଏ ମା ରାଣୀ, 1, 2 ପରେ ନି ଜାନେ ବୋଲଛୁ। ଟିକେ ଦେଇଦେବ ତ। ଆରେ 1, 2, 3, 4, 5, 15। 1, 2, 3, 4, 5, 15। ଆମେ ତିନିଟା ପରେ, ଆମେ ତିନିଟା ପରେ ବଡ଼ା ସୁନ୍ଦର। ଏ, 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 ମିଲି ଗୋ ମର। ଏ, ଏ, ମିଲି ଗୋ ମର। ତୁମେ ଦୁଇଟା ଫସିଛ କାଁ ରେ? ଏ, ହେନ୍ତା ନା କହେବ। ଆରେ ଗଣିଆ ରେ ଗଣିଆ, ଛକା ରେ ଛକା, ଆରେ ଇ କୁଲର ହେଲୁ ନା ତୁଇ ସେ କୁଲର ହେଲୁ। ମାଏଝି ମୁଆଁରେ ସବୁବେଲେ ଟୁକେଲ ମାନକର ସାଙ୍ଗେ ବୁଲୁ ରେ। ନିଲଜ ମୁହାଁ ତୁଇ ତାକେ ତ କାଏଁ ଯେ ବିରଝଉଥିସୁ। I love you. ଉତ୍ପତିଆ ତୁଇ ଲାଗବୁ ନାଇଁ ରେ, ନା ହେଲେ ମାର୍ ଖାଏବୁ। ଏକଲା ଗୀତ ଗାଇ ଜାନସି ବୋଲସି, ମତେ ବୋଲେ ନାଇଁ ଆସେ। ଏ ମାଷ୍ଟର ନାଇଁ ଜାନବାର କି ନି କାଇ? ଏ, ସମ୍ମାନ ଦେବେ, ବୁଝଲୁ ତ? ଯେ ତୁମେ କାଁ କାଣା ଏଡ଼େ ଗେଜଡ଼ି ମାଷ୍ଟର ଯେ ନାଇଁ କା କୁରଚେନ୍ କେ ଲେଖି ଲେଖି ଆନସି ହୋ? ମୁଇଁ ଲେଖି ଲେଖି ଆନସି ହୋ। ମୁଇଁ ଆନ୍ସର ଦଉଛେ ଯେ କାଣା ଲେଖି କରି ଆନିଛେ? ହଁ, ଲେଖି କରି ନାଇଁ ଆନମି କେ, ମୋର ମର୍ଜି, ମୋର ମନ। ଯେ ଆକେ କାଁ କାଣା ପଚର। ଠିକ ଅଛେ। କାଣା? ତୁଇ କାଣା କହେବୁ? ଅଣ୍ଡା ଦେବ? ଅଣ୍ଡା? ନାଇଁ ଦିଆ ମୁଇଁ। ନାଇଁ ଦିଦି। ଶନିବାର ଦିନେ ଅଣ୍ଡା ଦେସନ୍। ଏ ଶୁନ ତ ଦିଦି, ଶନିବାର ଆର୍ ବୁଧବାରଟା ନେକା ଦୁଇଟା ଅଣ୍ଡା ଦେଇଦେବୁ, ପୁରା ପଲାବା ଘରକେ। ଖାଇମି, ଖାଇମି, ଏକର ମଲୁ ବୋ, ମାଇ ପର ରୁଗା ମୁହାଁ। ହେଁ? ଯେ ଶୁନ ତ ଦିଦି। କାଁ ହେଲା? ତୁମେ ଆଉ କାଁ କାଣା ପଚରାବ କି ଆମେ ପଚରାମୁ? ନାଇଁ, ନାଇଁ, ମୁଇଁ ପଚରାମି। ପଚର। ତ ଏଇ ଜାତୀୟ ପଶୁ କିଏ? ହେଁ? ଜାତୀୟ ପଶୁ। ଜାତୀୟ ପଶୁ କୁକୁର। ଜାତୀୟ ପଶୁ କୁକୁର? କୁକୁର। ଜାତୀୟ ପଶୁ କୁକୁର? ହଁ ବୋଲଛ ମୁରୁଖ ମାନେ। ଜାତୀୟ ପଶୁ କୁକୁର। କୁକୁର କି ନି ହୋ? ର, ର, ଏମାନଙ୍କୁ ପଚରାମି। ଜାତୀୟ ପଶୁ କୁକୁର ଏ? ନୁହେଁ, ଦେଖଲ, ଟୁକେଲ ମାନେ ବହୁତ ଇଣ୍ଟେଲିଜେଣ୍ଟ, ଲେଡିଜ ଫାର୍ଷ୍ଟ ପରେ। ଓ, ତୁମେ ମାନେ ବି ଟୁକେଲ ଯେନ୍ ମୋବାଇଲ ଧରିଛ? ହେଁ? ଇମାନଙ୍କୁ ମୁଇଁ ନାଇଁ କହି, ସିଆଡ଼େ କହେଲି। ଓ, ହେନ୍ତା, ହଁ। ହଁ, ଜାତୀୟ ପଶୁ କୁକୁର ଏ, କେନ ବାଘ ଭାଲୁ ଦେଖଲ ନ? ଓ, ବେଲେ ସତ୍ ଟା ଜାନିଛୁ ଆର୍ ଇଟା ମଜାକ କରୁଛୁ ନାଇଁ କେଁ ମତେ? ଆକେ, ଆକେ ପଚର। ଜାତୀୟ ପକ୍ଷୀ? ବଏଲଟ କୁକୁରା। ଆଏ କି ନି? ରାଇଟ। କେନ୍ତା କରି ବଏଲଟ କୁକୁଡ଼ା? ଜାତୀୟ ପକ୍ଷୀ ତ ବଏଲଟ କୁକୁରା, ଆମେ ଯେନ୍ଟା ଖାଏସୁଁ ହେନ୍ଟା ଜାନିଛୁଁ। ଏନ୍ତା ପିର୍ତି ନାଁରେ ଟିଙ୍କୁ କାହିଁ ନାଇଁ ବାସ୍ତା, ବୁଝଲୁ ତ? ହେଲା ତ, ର, ଇ ମ୍ୟାଡମ ମହା ପଚରଉଛନ୍ ଆମକୁ, ଆମେ ବି ପଚରାମା। ତୁମେ ପାଠ ସାଠ ପଢିଛ ତ? ୟେସ୍। ଘର କାଏଁଥି ବନା ହେସି? ଇଟା ଆଉ ବାଏଲ ଆଉ ସିମେଣ୍ଟ। ହଁ, ପହିଲାଟା କେନ୍ଟା କହେଲ? ଇଟା। ଆଉ ଥରେ କହ ତ। ଇଟା। ଏ ଦିଦି, ପାନିଆ ଗୁହ କେନ୍ତା ମିଠା। ଇଟା, ପାନିଆ ଗୁହ କେନ୍ତା ମିଠା। ଆଉ ଶୁନ ତ ଦିଦି। କାଣା ବୁଝି? ହଁ, ହଁ, ଚାଲ, ଏ, ପଇସା ଦଉଛନ୍, କାଣା ଦେଖୁଛ ରେ? ମୋର ପଇସା, ଭାଗ ସାଡେ। ମୁଇଁ ନାଇଁ ଦିଏ କାହାକେ ବି। ମତେ ପଇସା ଦେଇଛନ୍ ଆଜ୍ଞା। ଇଆଡ଼କେ କାହିଁ ଆଇଛୁ? ଚାଲ, ଇଆଡ଼େ ପଢବୁ ଚାଲ। ପଢବୁ ଚାଲ, ପଢବୁ ଚାଲ। ଯତୀନ ପଟେଲ ଚେୟାରମ୍ୟାନ ଲୁସିଆ। ଯତୀନ ପଟେଲ ଚେୟାରମ୍ୟାନ ଲୁସିଆ। ତତେ କ୍ୱେଶ୍ଚନ ପଚରାମି? ପଚରାମି? ହଁ। ଠିକ ଅଛେ। ବଡ଼ ହେଲେ କାଣା ହେବୁ? ଯତୀନ ପତି ଆଜ୍ଞା ଆମର ଚେୟାରମ୍ୟାନ, ଆମର ଲୋଇସିଙ୍ଗାର 500 ଟଙ୍କା ପୁରସ୍କାର ଦେଇଛନ୍ତି ଆମ ଅନୁଷ୍ଠାନର, ତାକୁ ଅଶେଷ ଅଶେଷ ଧନ୍ୟବାଦ। ତାଲି ଗୁଟେ ମାର। ହଁ। ଆଉ ୟାଙ୍କର ଲାଗି ଘିଚି ଗୁଟେ ତାଲି ମାର। ର, ର, ମୋର କ୍ୱେଶ୍ଚନ ତାପରେ ପଚରଉଛେ, ହେଁ? ଆଉ ୟାଙ୍କର ଲାଗି ଆଉ ଗୁଟେ ଘିଚି କରି ତାଲି ମାର। ବେଲେ ତାଲି ହିଁ ମାର, ମାର ସାଇ ସାଇ ତାଲି। ହେଲା? ଶୁନ ତ, ହଁ, ତାପରେ ଠିକ ଅଛେ। ତାପରେ 1 1 କେତେ? ର ରେ, ମୁଇଁ ତାକେ ପଚରଉଛେ, ତୁଇ ଫେର କାଣା ଜାନବାର ହେଇଯାଇଛୁ? 1 1 କେତେ ପରେ? ତୁଇ ଟିଚର ହଉ କି ମୁଇଁ ଆଏ? କହ, ବଡ଼ ହେଲେ କାଣା ହେବୁ? ମୁଇଁ ତ ହେନ୍ତା କିଛି ନାଇଁ ଭାବି। ଆର୍ ମୁଇଁ ଖାଲି ଖାଏମି, ପିଇମି ଆର୍ ହଗମି ଆର୍ ଶୁଇମି ବୋଲିକି ଭାବୁଥିଲି। ଇ ଖାଲି ଖାଏମି ଆର୍ ହଗମି, କେନ୍ତା କରି ଖାଏମି ଆର୍ କେନ୍ତା କରି ହଗମି ସେଟା ଖାଲି ଜାନିଛି। ନା, ତାର୍ ଯେନ୍ଟା ନାଇଁ କେଁ ତାର୍ ଇଚ୍ଛାଟା ସେ ପୁରା କହିଦେଲା। ତାର୍ ଯେତ୍କି ନାଇଁ କେଁ ତାର୍ ପାୱାର ହେତ୍କି କାଁ ନ କହେବା। ହଁ, ଚାଲ୍, ଚାଲ୍, କହ, କାଣା କରୁଥିଲୁ କହ। ହଁ। କହ। ଆଉ 1 1 କେତେ ଦିଦି? 1 1 2। ବେଡ଼ିଟେ କାଁ ରେ ଇଟା? କାଁ ହେଲା ଯେ? 1 1 2 ଏ? 1 1 2 ଏ? 1 1 11। କହ। 1 1 11 ବି ଏ। ଯେ 1 1 2 ବି ଏ। ନା, 1 1 11 ଏ। କେନ୍ତା? 11 ବୋଲ। 11 କହେମି ତ? ହଁ। ହଁ, 1 1 11। ଖାଇବ ବୁଢ଼ାର ଖେଁକାର। ଏନ୍ତା କ୍ୱେଶ୍ଚନ କରବୁ ବେଲେ ମୁଇଁ ଯାଉଛେ। ର, ଆଉ ଗୁଟେ, ଆଉ ଗୁଟେ। ହଁ, କହ। ହାତୀ ଯାଉଛେ ପାନି ପାନି ବୋଲ। ନାଇଁ, ନାଇଁ, ମୁଇଁ ନାଇଁ କହେ ଆଉ। ନାଇଁ, ଲାଷ୍ଟ, ଲାଷ୍ଟ। ତୁମେ ଯଦି ସତରର ମାଷ୍ଟର ହେଇଥିବ ନା କେଁ, ହାତୀ ଯାଉଛେ ପାନି ପାନି ବୋଲବ। ଆଉ ହେନ୍ତା ନାଇଁ କରୁ ତ? ନାଇଁ। ଯାତାଟା ନାଇଁ କହୁ ତ? ନାଇଁ। ଠିକ୍ ଅଛି। ହାତୀ ଯାଉଛେ ପାନି ପାନି। କାଁ ବୋଇଲ? ହାତୀ ଯାଉଛେ ପାନି ପାନି। ଏ ଦିଦି, ଖାଇବ ଗୁହୁ ଛାନି ଛାନି। ଆର୍ ନାଇଁ ପଢ଼ାଏ ତମକୁ ମାନକୁ ବି, ଆର୍ ନାଇଁ ଆଛା ଯେ ଖାଇବ ତାପରେ।